ତ ଆଜି ଆମେ ଗୁଟେ ସ୍ପେସିଆଲି ଆମ ବାରିଆଡ଼େ ଥମୁ। ତ ତାହେଲେ ଆମ ବାରିଆଡ଼େ ଆମେ, ତ ଆଜି ଆମେ ଏଇଟା ଆମ ବାରିଆଡ଼। ତ ତାହେଲେ ଆମ ବାରିଆଡ଼ ଦେଖନ୍ତୁ। ଏ, ଆମେ ପୁଆଲ ଖୁଆମା। କାଇଁ ଯାଉଛୁ ଖରାନୁ? ସେ କାଇଁ ସେ ଟିକେ ଦେଖୁ ଯାଉଛି ଖାଲି। ଖୁଏଇ ଦେ ଟିକେ। ଭାତ ଖାଇସି ରେ। ଲକଡାଉନ କରିନେଇଛେ, ପୁଆଲ ଖାଉଛେ ନା ରେ। ଗାଁଟା ଲକଡାଉନ କରିନେଇଛେ। ମୁଇଁ ତ ନାଇଁ, ସଟଡାଉନ କରିଦେତା ନା ତ। ଲକଡାଉନ ଖୁଲଲା ନ ବୋ। କେନୁ? କିଏ ବସି? ଆଜ୍ ଟେବୁଲକେ ଚଗୁଥିଲା, ଆଜ୍ ଟେବୁଲକେ ଚଗୁଥିଲା ବୋଲଛୁ, ଏନ୍ତା ଡେବରି ଏନ୍ତା ଥାପଡ଼ି ଦେଲି ବୋଲେ କି। ଏରେ କେନ୍ତା ଦିଶୁଛି ରେ। ହାୟ। ହାୟ ଦୋସ୍ତ। ଯୋଉ ଖରା ହେଲାନ କେତେ ରେ। ଆରେ ଏଟାକେ ଦେ ଦେବୁ ଯା। ମନେ ଟିକେ ଦେଇ ମୋର୍ ତରେ। ଆରେ ଦେତେ, ଦେତେ, ଦେତେ। ଏଇ ଖାଇଦେବା ସବୁ ସେଟା। ହେ ପୁଞ୍ଚେ ନା ପାରେ। ଧର ଏଇଟା ଧର, ମୁଇଁ ଦେଇ ଦଉଛେ। ହାତ ଛିଟି ଗଲା। ମତେ ଡର ଲାଗୁଛି ଟିକେ, ମା, ମୁଁ ଫିରି। ଗାୟକର ମାଡ଼। ଏ ମା, କାଁ ରେ? ଗୁସ୍ସେ ଗୁସ୍ସେ ଖାନେ ଦେଲି। ଦେଖଲୁ କେନା ଖାନେ ଦେଲି, ଖାନେ ତା। ଆନା ଦେ, ଆନା ଦେ। ଦେ ମୋର୍ ତିସୁ ଟିକେ। ଦେ ମୋର୍ ତିସୁ, ତୁ କାଣା ମୋର୍ ବୁଏ, ମୋର୍ ବୁଏ, ତୁଇ ବୁଏ ମୋର୍। ଚିଡ଼ବା। ରଡ଼ି ମୋର୍ ତିସୁ ରେ। ଆନା। ଏଥିରେ କେଁ ଚିଡ଼ୁଛି? ସମସ୍ତେ ବୁରି। ସମସ୍ତେ ବୁରି। ମୋବାଇଲ ତତି ହଉଛି। କିଏ ଟିକେ ଭିଡିଓ କରୁଛି। ହାୟ ଦୋସ୍ତ, କହ ବେ। ଆମେ ଯେନ୍ତା କହେସି ଯେ କିଏ କହି ନା ପାରେ। ତୁଇ ନା ଖା। ଜଣ ଖାଇ ମରୁଛୁ। ଆରେ, ଖା, ତୁଇ ଖା। ଦେ ନା। ଏ, ଲାଲ ଟିକେ ଦେ ନା। ଲାଲ ଟିକେ ନା ଦେବା? କିଏ ଦଉଛି? କଲା ଟିକେ। କିନୁ ହଗି ମୁଡ଼ି। ଖସର, ଖସର। ଆରେ ଖସ। ଖା ଗଲା। କିନୁ ହଗିଛି ଦେଖ। ଏ, ଟିକେ ଧରିକରି ଘିନି ନେ, ତା ଦେବା ଶୁନା। ଏ, ପିଟ ନାଇଁ। ପିଟ ନାଇଁ। ଏ, ଛାଡ଼ି ପିଟ ନାଇଁ। କେନ୍ତା କେନ୍ତା କସରେ? ବାବା ନା। ଏ, ପାଗଳ, କାଇଁ? ଓଏ। ପାଗଳ ଟିକା। ଏ, ରନ୍ଧାଇ କେ ଘିସ୍ ତେରେ ଘିସ୍। ଘିସ୍ ବୋ। ଖା ବେ। ମତ ଯିବୁ କେ ମାଗୁଛନ୍ତି ମାନେ। ଏ, ନି, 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 ହେନ, ହେନ ଦେ, ଏତ୍କି ନ, ଦେଖୁ ଦେ। ଆଉ ଥରେ ଦେଲା ଭାଇ କୋ। 10:30 ଟଙ୍କା। Hello, lockdown. Lockdown. Hey friends, ଇ ଭିଡିଓ କେ ଯଦି ଭଲ ଲାଗଲା ବୋଇଲେ ଆମେ ଇହାଦେ ଲକଡାଉନ, ଆମର ସଟଡାଉନ କେ ଦେଖଉଛୁ ଆଜି। ଦେଖ, ମୁଇଁ ଖଉଛେ। ତ ପୁଆ, ଖା ରେ ଲକଡାଉନ, ଖା। ଖା ରେ। ଥୁଇ ଦେ, ଥୁଇ ଦେ ନ। ପଲା, ପଲା, ପଲା। ବନ୍ଦ କର। ଇ ଭିଡିଓ ବନ୍ଦ କରୁଛୁ, ସେ ଆର ଭିଡିଓ ନ ନେକ୍ସଟ ଭେଟ ପଡ଼ମା।